ພີ່ນ້ອງ ເຮົາຈະພາເພິ່ນໄປອີກຶກຶ ກຳລັງເດີນ ຕອນນີ້ກຳລັງມາເລາະເທດສະການຕະຫຼາດນັດ ມາເລາະ ຈະເປີດຮ້ານທົ່ວໄປ ເຮົາຍັງງົງຢູ່ ຊອກຮ້ານອາຫານ ຕອນນີ້ຫິວເຂົ້າແລ້ວເພິ່ນວ່າ. ຕອນນີ້ເຮົາຊິໄປໃສນີ້? ຮະ? ໄປໃສນີ້? ຕອນນີ້ຊິໄປຊອກກິນກ່ອນເນາະ. ກິນເຂົ້າແຮງ. ເຂົ້າ ເພິ່ນວ່າຈ່ອຍຫຼາຍ. ໄປຊອກເບິ່ງວ່າມັນຊິມີຫຍັງກິນເນາະ. ໄປກັນເລີຍ ໄປກັນເລີຍ. ຕອນນີ້ກໍຍັງບໍ່ໄປບໍ່ມາຫຍັງເນາະ ຍ່າງເລາະມາເປັນເວລາ 10 ນາທີ. ເຮົາເລືອກຮ້ານ ເລືອກຮ້ານ ຄົນຫຼາຍນະ ເຊເວັ່ນ ຄົນເທົ່ານັ້ນແຫຼະ ທີ່ມັນຫຼາຍຄົນໂພດ ຫຼາຍຄົນໂພດ ມັນ ຍາກ. ວ້າວ ນີ້ກໍຄືອາຫານເນາະ ທີ່ເຮົາກຳລັງຈະກິນໃນມື້ນີ້ ກໍຍັງບໍ່ຮູ້ວ່າຊິນະ ເພິ່ນບອກໃຫ້ໄປເອົາທາງພຸ້ນ. ໂອ້ ມີນ້ຳແຊບ ເບຍໝາກໄມ້ 30 ພັນ. ນີ້ຄົນຂາຍເພິ່ນກຳລັງທອດໃຫ້ເຮົາ. ຄົນກໍບໍ່ຄ່ອຍຫຼາຍປານໃດຕອນນີ້. ເດັກໜຽວ ເດັກໜຽວ ງົງສັດ. ນີ້ຮູ້ສຶກເປັນຈັ່ງໃດ ທີ່ໄດ້ເຂົ້າມາ